إتري مقرب نجاكم تلفزيون تريال تتابع دولي أمنا لكم حسام وحسام طبلتنا. السلام عليكم من اللي لنا اليوم مسيد دولي لها الأخبار نقدم لكم سلف أبا رسوم. الدنيا تعمل دافع تمام تقالي بقالي مقب عن سبب ذكرت. ዲብ አቅሊም ግብለት እግል ሳድፍ ለቀድር ናይ ጠቢዐት ወአዳም ለመጽእ ብቆት እግል ትፈረግ ህድግአ። እት ገንፈሎም ሰዓ ምጣይት ዲብ ተሐደደ እግሎም አካናት ከምከመው። ቅብለት ኮርያ ጀርበ ነውል ለትደቤ ዲቡ ወክድ ክምሰል ሐደደት ሕኩመት ቅብለት ኮርያ ሸርሐት። ሐዲስ ወዚር ካርጅየት አሜሪካ ዲብ ምግባይ ምፍጋር ጸሓይ ዝያረት ወዴ ህላ። ሩስያ እብ ደረጀት ዐለም ናይ ሰልፍ ክምሰልተ ለሻርሕ ለዐበ መርከዝ ጣቀት ነወውየት አዳሌት። እድንያይት አምዕል ዳፍዖት ሕማም ጥጋዕ እግል መራቀበት ጥጋዕ ዜማ በጽሑፋት ምሽከባ ትብል ስቅላት ዲብ አቃሊም ምግብ ወዐንሰበት ዘከረት። እብ ደረጀት አቅሊም ምግብ 28 አብሪል ዲብ ጸዕዳ ክርስትያን ዲብ በጋት ዐደት ሕማም ጥጋዕ እግል ልትሀወን እበ ልሰርገል ለሀለ ወራታት ሕማም ጥጋዕ እብ ቅያስ ብዙሕ ሌጠ እንዴ ኢገብእ ቅሩብ ሰሪት ክምሰል ሀላ ትሸርሐ። እብ ደረጀት ወጠንመ ኤሪትርያ ሐቴ ምነ ዲብ መራቀበት ሕማም ጥጋዕ ዐውቴ ለረክበ ድወል ክምሰልተ ዲብ ሐቀቆት አህዳፍ ሚሌንዩም ለሰጀለት ዐውቴ ህዬ ተአምርተ ናይ እሊ ክምሰል ተበርሀ። እብ ደረጀት አቅሊም ዐንሰባ ዲብ ሐጋት ዲብ በጋት በርናምጅ ሕማም ጥጋዕ እብ 77 ምእታይት ሐን መራቀበት እግል ኢትቃድር ክምሰል ሀለ ለወራት ተማት እግል ትግባእ ወድጉስ እግል ኢልሳድፍ ህዬ ገብእ ለሀለ ጅህድ እብ ከዲም ሕበር እግል ለአተላሌ መትፋቀደት ቀደመ። ዲብ አምዕል ዲብ ምዴርየት ሐጋት ለሀለ መአሰሳት ዓፍየት ዲብ አስረቶት ሕማም ጥጋዕ ናይ ለዋድያሁ ወራታት ወፍገሪቱ ተቅሪር ቀድመ ዲሀላ ለሕማም እግል ልስረት ለሰዴ ኤታን ክምሰል አፍገራይ ወኪል ኤሬና ሐበረ። ዲብ አቅሊም ግብለት እግል ልሳድፍ ለቀድር ናይ ጠቢዐት ወአዳም ለለመጽኦ ጅንስ ብቆት እግል ልትፈረግ ወመሻክሉ እግል ልትሀወን ወልንቀስ ለሰዴ አብሳር እግል ልትረከብ ለአመማ ዲብ ድራሰት ለአተንከበ ህድግ ዲብ ዮም 27 አብሪል ዲብ መዲነት መንደፈረ ገብአ። እተ መስኡሊን አፍራጥ አቃሊም ወጀብሀት እተ ክምሰሌሙ መስኡሊን መሓብር ወጠን ለሻረከው ዲብ ህድግ በዓል መቅደረት ዕልም ምድር ፕሮፌሰር ገብረብርሃን ዑቅባዝጊ ዲብ ባህባይ ሐብሬ ምን ቀደምካ ለገብእ መዳላይ ዲብ አንቀሶት መሻክል ብቆት ዶር ዐቢ ክምሰል ቡ እንዴ ሐበራ፣ ዛሂረት ብቆት ጠቢዐት ወአዳም ለአምጸያ አስባባ እንዴ አመርካ እግል ሳሬዮተ ጀላብ እግል ለትቀደር ሐብሬ ናይ ጅምዐት ናይ ሰልፍ ታየኖት ምህም ክምሰል ተአብርሃ። ከራበጨይ ክስሒ ምድር እብ ድራሰት ለኢተሌት ብንየት ተሕትየት ወብዕድ ምነ አዳም ለለመጽኦ አስባብ ብቆት ክምሰልቱ እንዴ ሐበረ ፕሮፌሰር ገብረብርሃን፣ ለዛሂረት እለ እግል ጋብሆት መዓወነት ኩሎም ጀሃት ሕኩመት ወምጅተማዕ እግል ትዕቤ ትላካ። ምሽርከት እብ ጀቶም ለገብእ ድራሰት ፈዓሊ እግል ልግባእ ዲብ ኩሉ ጀሃት ምጅተማዕ ለአተጅሀ መሓደራት እግል ልትሀየብ አስባብ ወመሻክል ብቆት ለታቤዕ ሐብሬ ለተህይብ ረሓ ለቀድረት ጀህት እግል ትትአሰስ እተ ክምሰሌሁመ ናይ ሐብሬ ወታይኖት መራክዝ ዲብ አቃሊም እግል ልትአሰስ ለልብል አራእ ቀደመው። ዲብ አቅሊም ግብለት መሸርሸር ትርበት፣ ዝሃይፍ ወበረድ፣ ከራበጨይ ወውሒዝ ገሌ ምነ ናይ ጠቢዐት ወአዳም ለለመጽኦ ብቆት ክምሰልቶም ልትአመር። እት ምዴርየት ሐመልማሎ እዳረት ደዋይሕ ገንፈሎም ላትከምከመያ ምነ ተሐበረየን መዋጥኒን አስክ እላ ሰዓ ምእታይት ዲብ ተሐደደ እግሎም አካናት ከምክመው። እብ አሳስ ለሐብሬ መስኡል እዳረት ደዋይሕ ገንፈሎም አሰይድ መሐሙድ እድሪስ ዐሊ ዲብ አድዋራት ግሪሽ፣ ታጅባ ወአምላ ናብራ ለዐለያ 580 ዓይላት ለሔሰ ከደማት እጅትማዕየት እግል ልርከባ ዲባ እቱ ለቀድረ ደዋይሕ ገንፈሎም ክምሰል ከምከመያ ተአመረ። ለመትከምከም እብ መዓወነት ሕበር ልሰርገል ሀላ ለቤለ አሰይድ መሐሙድ ሸዐብ እግል ሕጉዛም እብ ኬዋ አብያት ሸቀ ክምሰል ሀላመ አከደ። ለሐሰለ ሰልፍ መዋጥኒን መድረሰት፣ ዒን ማይ፣ ክጡጥ ከህረበት ወብዕድ አሳሲ ከደማት እጅትማዕየት ክምሰል ዳለ እግሎም እንዳ ሐበረ፣ ዕያደት ወአፍይሖት መድረሰት ሐል ሻፍግ እግል ልግባእ እግሉ ትላካ። ስካን እብ ጀህቶም ምን ከምከመው መሳልሕ ብዙሕ ክምሰል ረክበው እንደ ሸርሐው፣ አስክ እለ ለኢትከምከመው አሰሮም እግል ልጽበጦ አትፋቀደው። እዳረት ደዋይሕ ገንፈሎም ምን መዲነት ከረን ዲብ እንክር ቅብለት 18 ኪሎ ሜትር ራይመት ተ። እት ምዴርየት ግንዳዕ ለህለው ኖሶም ንህብ ታባም ለጸንሐው ሐረስቶት ወራታቶም እግል ልደቀብ እብ መሕበር ከምከመው። ሙዲር ምዴርየት ግንዳዕ ሰይድ ዑመር የሕያ ዲብ ሙእተመር ዲብ አስመዐ ከሊማት፣ ምዴርየት ግንዳዕ ዲብ ቀበት ሕዝዐት ወጠን ሰበት ህሌት፣ እግል ተዋብ ንህብ ውጢት ክምሰልተ እንደ ሐበረ፣ ቴበት ንህብ እብ መሕበር እንደ ትከምከመው እግል ልሽቀው ምን ቀረረው ምስዳር ዐባይ ክምሰልተ ሸርሐ። መስኡል መክተብ ሐርስ ዲበ ምዴርየት አሰይድ ክዳኒ ሕደጎ እብ ጀህቱ መትከምካም ዝያድ አፍርዮት እቱ ክምሰል ሰደ እንደ ሐበረ፣ ሰዳይት ካፍየት እግል ትግባእ እግሎም ክምሰል ተአከደ። ደንጎባ ምሸረከት ለሙእተመር ክልኤ ሰነት ለመርሕዋ ጀሃት ሐረው። መክተብ ውዛረት ዐመል ወራዕዮት እጅትማዕየት ምዴርየት ባጼዕ እብ ልጅነት ለደረሰየ ዓይላት ሹሀዳ ምስኩናም ሬፍዐት የታይም ወድቡራም ላተን ዓይላት ካሮ እብ ሰዳይት ሀባ። እብ አሳስ ለሐብረ ዲብ እዳረት ደዋይሕ እምቤረሚ፣ ሕርጊጎ፣ ዶገሊ ወመዲነት ባጼዕ ለናብረ 45 ዓይላት መትነፍዓት እሊ በክት እሊ ጋብአት ሀላ። መስኡለት ለመክተብ አሰይዳ ሐሊመ እንግሽ እግል ኢሬና ዲብ ሀበተ ሐብሬ ለተሄበት ሰዳይት አተላላይ ናይለ ዓይላት ዒን እተይ እንደ ረክበው መናበረተን እግል ለአጥፍሐት ገብእ ለጸንሐት ሰዳይት ክምሰል ተሸርሐት። ለሰዳይት ለገብአት እግሎም መዋጥኒን ዲብ አምዕላይ መናበረቶም ክምሰል ሰድዮም እንደ ሸርሐው እግል ልክደሞ እበን መዳላዮም አከደው። እምበል ዲብ ምዴርየት ቅሮራ፣ አፍዐበት፣ ሽዕብ፣ ግንዳዕ ወፎሮ እግል ለነብራ 220 ዓይላት ሕድ ለሸቢ ሰዳይት ክምሰል ገብአት እግለን ምን ፈሬዕ ውዛረት ዐመል ወራዕዮት እጅትማዕየት አቅሊም ቅብለት በሐር ቀያሕ ለትረከበት ሐብሬ አፍሀመት። ሓይሳም ወሓይሳም መጣበላትና ለእግሉ ትታበል ዐልኩም አክባር ቀበት ዐድ ቱ። ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። ቅብለት ኮርያ መርከዝ ጀርቤ ነወዊ ለትደብእ ዲብ ወክድ ክምሰል ሐደደት ሕኩመት ቅብለት ኮርያ ለሸርሐ ርኢስ ኪም ጆንግ ኡን እንደ ዘክራ ዲብ ዮም 29 አብሪል ሐበራ። እብ አሳስ ለሐብረ ቅብለት ኮርያ ሽቢህ ጀዚረት ኮርያ ምን አስለሐት ነውየት ሕር እግል ትግባእ ለትበጽሐት እትፋቅየት እግል ተአድምን ለምን ሰነት 2006 ወሐር ስስ ዶል ጀርቤ ነውየት ለወዴት ዲብ መራክዝ ለመጽእ ወርሕ ማዮ እግል ትድበእ ክምሰልታመ ተአመረ። ዲበ ናይ ደብእ ወክድ ሰብ መቅደረት ግብለት ኮርያ ወአሜሪካ እግል ልሻርኮ ክምሰልቶም ህዬ ለሐብረ አከደት። ሜርሐት ቅብለት ወግብለት ኮርያ ኪም ጆንግ ኡን ወሙን ጃ ኡን ዲብ ዮም 27 አብሪል ታሪካይት ክምሰል ዐለት ለሸርሐት ልቃእ ሽቢህ ጀዚረት ኮርያ ምን አስለሐት ነወዊ ሕር እግል ትግባእ ለተቀድር እትፋቅየት ክምሰል ትበጽሐት መ ልትአመር። እትፋቅየት መሻክል ሽቢህ ጀዚረት ኮርያ እብ ሰላም እግል ልስከብ ቀደም እላ ምን ለትነስአ ምስዳራት ለሔሰት ፍገሪት እግል ትትረከብ ምና ክምሰል ቀድር መሐልሊን ሲያሰት ለሐብሮ። ርኢስ ቅብለት ኮርያ ኪም ጆንግ ኡን ወርኢስ አሜሪካ ዶናልድ ትራምፕ ለመጽእ ወርሕ ማዮ ለወድወ ህድግ እሊ መሻክል እሊ እግል ለአስክብ ለገብእ ጅህድ ገጽ ቀደም እግል ለአብል ክምሰል ቀድር መ ልትሀደግ ህላ። ዲብ ዮም 26 አብሪል ቀሰም ለከረ ሐዲስ ወዚር ካርጅየት አሜሪካ ማይክ ፖምፔዮ ዲብ ምግባይ ምፍጋር ጸሓይ ዝያረት ወዴ ህላ። ዲብ ዮም 28 አብሪል ስዑድያ ለአተ ወዚር ፖምፔዮ ምስል መልክ ሰልማን ብን ዐብደልዐዚዝ ወብዕዳም ሰብ ሰልጠት ለዐድ ክምሰል ሀድጋ ዔማታት አክባር ሸርሐያ። መዓወነት እቅትሳድ ክልኤ ለጀሃት፣ ቅድየት በርናምጅ ነወዊ ኢራን፣ መሻክል ሶርያ ወደግሽ እስራኤል ወፈለስጢን ገሌ ምነ አግደ አጀንደት ዝያረት ክምሰልቶም ተሀደገ። ርኢስ ዶናልድ ትራምፕ ዲብ ሶርያ ለሀላ ዴሹ ዐዱ ክምሰል ልስሕብ እንደ ሐበራ፣ ወዚር ፖምፔዮ ፈዓልየት ለስታት እበ ከስስ እግል ልህደግ መሲኢት መሀላ። ለናይ አሜሪካ በዐል ሰልጠት እግል ክእኒ ለመስል ልቃኣት ዲብ እስራኤል ወኡርድን እግል ሊጊስ ክምሰልቱ መ ልስኤ። ሩስያ እብ ደረጀት ዐለም ናይ ሰልፍ ክምሰልቱ ለሸርሐ ለዐበ መርከዝ ጣቀት ነውየት አዳሌት። አግደ ሀደፉ እግል ልትመም 10 ሰነት ለትነሲ መርከዝ ዲብ ቅብለት ወረዪም ምፍጋር ጸሓይ ክፋል ሩስያ ለሀላ መሐገዝ ካህረበት አቅለሎት ክምሰልቱ ሀይአት ለዐለ ሐበረው። ተባካት ልትአሰስ ለሀለ መሳኔዕ፣ ሚናት ወመአሰሳት ተዕዲን ጋዝ ጠቢዒ ለአግደ መትነፋዕት ለመርከዝ ተዊር እግል ልግባእ ክምሰልቱ ልትአመር። እሊ 70 ሜጋዋት ሒለት ካህረበት ወ300 ሜጋዋት ከደማት ሐፋነት እግል ለሀብ ለቀድር መርከዝ ሐዲስ፣ ዲብ ከረም ሰነት 2019 ሸቅሉ ረስሚ እግል ለአንብት ህዬ መሲኢት ገብእ ቱ። ለመርከዝ ነዳፈት ማይ ዲብ ብቆት እግል ኢልክሬ ፈርሀት ብዝሓት ጀሃት ምንመ ህሌት፣ ምናተ ሩስያ ዲብ ድዋር ተእሲር ክምሰል ኢለሀሌ እግሉ እንደ አከደት እግል አተላላዩ ክምሰል ከድም ሕብረት ህሌት። ክም ክፋል ናይለ አሜሪካ ወፈረንሳ ለመስላ ድወል እግል ዐስከርየት ለገብእ መርከዝ ጣቀት ነውየት ክምሰል ሸቅያ ተቃሪር ሐብሮ፣ ዲብ መዓል ሰላም ምነ ልውዕል ላኪን እሊ ናይ ሩስያ ናይ ሰልፍ ክምሰልቱ መ ልትሀደግ ህላ። አውስትራልያ ቤጽሐት ለልስሕብ ከእብ ሰበቡ መትባዳል ሓለት ጀው ዲብ ለህጎገ መጽእ ለሀላ፣ ዲብ ማያ ለሀላ ዕንቦባታት በሐር ክምሰል በዲሩ እግል ትብለሱ 500 ሚልዮን ዶላር ክምሰል ተአፈግር ሐበረት። 30 ምእታይት በህለት ክልኦት መሰለስ ናይለ ዕንቦባታት በሐር ክምሰል ደመረ ተቃሪር ዲብ ለሐብሮ፣ ልፋግር ለሀላ ማል ገሌ ምነ ተቅይር እግል ለምጽእ ክምሰል ቀድር ልስኤ። ለበዝሐ ክፋል ናይለ ፋግር ለሀላ ማል ዲበ አንደፎት ለማይ ለተርፈ ህዬ ዲብ አንቀሶት መትባዳል ሓለት ጀው ለልውዕል ክምሰልቱ ሕኩመት አውስትራልያ ትሸርሕ። አውስትራልያ ለናይ ጠቢዐት ድዋር እግል ትሕፈዝ ለልትሀደግ ዶር ክምሰል ኢቀደመት መትጻገት ድዋር ለሐሙ። መአሰሰት ተዕሊም ዕሉም ወዓዳት መነዘመት ምጅልስ ቅራን በህለት ዩኔስኮ ለቤጽሐት ልስሕብ ድዋር ምን ሰነት 1981 ዲብ ስጅል ኡቲቱ እንደ ዐለት ዲብ ሰነት 2017 እግል ተአፍግሮ ክምሰል ቀረረትመ ተቃሪር ለአክዶ። ሓይሳም ወሓይሳት መጣበላትና እግል ዮም ምሴት ዱሉ ለዐለ አክባር ዲላ ተማ። ሰላመት ንትርኤ።